ཡ་ཇུ་ལེ། དེ་ནས་མདང་སྤྱི་ཟླ་བདུན་པའི་ཏ་རིག་27ནི་ཉིན་ན་ང་ཞའི་མར་ཁ་ཨི་ཟུག་ཆུ་སོག་པའི་ཡོངས་ཡ་ལེ། དེ་ནས་ང་ཞའི་མར་ཁའི་ཡུལ་ལེ་སྐུལ་བོའང་མ་ནེ་ལྡོ་ཉན་མེད་ཁན་ཅོས་ཡ་ལེ། དེ་ནས་ང་ཞའི་ཕི་ལོག་ཡོད་ཁན་ནི་ཕྲུ་གུ་ཡོད་ཀྱག། དེ་ནས་སིལ་ཁན་མང་པོ་ཡོད་ཀྱག། དེ་ནས་ལེ་ནས་དུག་ཁན་ཡོད་ཀྱག་ཡ་ལེ། ཁོ་ན་ནི་ཅང་ཧ་གོ་དེ་མེད་ཀྱག་ཅི་ཟེར་ན་ང་ཞའི་ཡུལ་ལ་མོ་བེལ་ལི་ཊ་ཝར་ཨིན་ཊར་ནེཊ་ཅིག་ད་བོར་ཐོང་ཡ་ལེ། ང་ཞའི་ཡུལ་ལ་ཊེ་ལེ་ཕོན་ཅིག་ཡང་མེད་ཡ་ལེ། དེ་ཟུག་གནས་སྟངས་དུག་པའི་གི་མ་ནེ་ཡུལ་ཚང་མའི་ཡུལ་ལེ་རྒྱབ་པ་ལུས་ཁན་ཅིག་ཡིན་ཡ་ལེ། དེ་ན་བཟོ་ང་ཞའི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལ་ཞུ་ཡོད་ལེ། ང་ཞ་ནེ་རེ་ཊ་ཝར་ཞིག་ད་མེད་ནང་ང་ཞ་ཊེ་ལེ་ཕོན་ཅིག་ཇུ་ཇུ་སལ་ཡ་ལེ། དེ་ན་བཟོ་ང་ཞའི་ཀོན་ས་ལར་དེ་ནས་ཡུ་ཊི་ལ་དྭགས་ཚང་མ་ངས་ཞུ་ཡོད་ཡ་ལེ། ཞུ་བ་འཐེན་ཏེན། ཨི་ཟུག་གནས་སྟངས་དུག་པའི་ཀ་ཆ་ད་ང་ཞའི་མི་ཡོད་ན་ཕོན་བཏང་ཅེས་ཅང་ཆ་མི་རུག་ལེ། ཡ་ཅི་སོང་ཅང་ཁོ་ན་ཅང་ཧ་གོ་དེ་མེད་ཀྱག་ལེ། ཡ་ཇུ་ལེ།